ଏଇଟା ହେଉଛି ବରଗଡ଼ ରେଲୱେ ଷ୍ଟେସନ ର ଠିକ ପାଖରେ ଷ୍ଟେସନ ପଡ଼ିଆ, ଏତେ ବଡ଼ ଆପଣ ଦେଖୁଛନ୍ ପଡ଼ିଆ। ଆଉ ଏଇ ଜାଗାରେ କିଛି ଅସ୍ଥାୟୀ ବସ୍ତି ତିଆରି କରାଯାଇଛି, ତମ୍ବୁ କରାହେଇଛି। ଆଉ ଉତ୍ତରପ୍ରଦେଶ ଅଞ୍ଚଳରୁ ଆସିଛନ୍, ବାରବାଙ୍କି ଅଞ୍ଚଳରୁ କିଛି ଲୋକମାନେ, ସେମାନେ ତାଙ୍କର ପିଲା ଛୁଆ ପରିବାର ଧରିକରି ଆସିଛନ୍। ଆର୍ ସେମାନେ ସମସ୍ତେ ଝାଡ଼ୁ ବିକିକିରି ନିଜର ପରିବାର ଚଲାସନ୍। ଆଉ ସେମାନଙ୍କର ଅବସ୍ଥା ମାନେ ଠିକ୍ରେ ନ, ସେମାନଙ୍କୁ ମାନେ ଅସୁବିଧାରେ ରହୁଛନ୍, ସେଇଟା ଜାଣିକରି ବରଗଡ଼ ସହରର କିଛି ସ୍ୱେଚ୍ଛାସେବୀ ଆସିଛନ୍। ଆଉ ତାଙ୍କୁ ଏବେ ତାଙ୍କର ଖାଦ୍ୟ ଯେନ୍ ରନ୍ଧା ଖାଦ୍ୟ ଦିଆଯାଇଛି, ସେମାନଙ୍କର ଅସୁବିଧା ଖବର ପାଇକରି। ଯେନ୍ ମାନେ ଯେନ୍ ଭାଇମାନେ ଆସିଛନ୍, ତାଙ୍କୁ ସହଯୋଗର ହାତ ବଢ଼ିଛନ୍, ସେମାନେ କାଣ କହିବାକୁ ଚାହୁଁଛନ୍ ତାଙ୍କ ଠାରୁ? ଆମେ ତ ଆଜି ଅବିନାଶ କରିଛି, ବରଗଡ଼ ସହର ବାସିନ୍ଦା। ଆଉ ଆମେ ଆଜି ଷ୍ଟାର୍ଟ କରିଥିଲୁ, ତ ଆମର ଭୋଜନର ବ୍ୟବସ୍ଥା ହେଇଥିଲା। ତ ଆମର ସାଙ୍ଗଟେ କହିଲା କି ସେନୁ ବହୁତ ବଞ୍ଜାରା ମାନେ ରହିଯାଇଛନ୍, ତ ବୋଲେ ଆମେ ଇନକେ ଆସିକିନା ଦେଖିଲୁ ବୋଲେ ବହୁତ ମାନେ ଖାଇବାର୍ ଲାଗି ବି ନା ପାଉଥି, ବୋଲେ ଆମେ ସେଟା ଦେଖିକରି ତାହାକୁ ହାତ ବଢ଼ାଲୁ। ସେମାନେ ବି ତାଙ୍କର ଅସୁବିଧାଙ୍କୁ ଜଣାଲେ କି ଇ ଜିନିଷ ଆମନୁ ନାଇଁନ, ସେଟା ବି ଆମେ ହାତ ବଢ଼ାମୁ ବୋଲି ତାକୁ ପ୍ରତିଶ୍ରୁତି ଦେଇଛୁ। କି ଲୋକମାନେ ଆମକୁ ଇହାଦେ କହିଲେ କି ସାବୁନ ନେନ, ସେମ୍ପୁ ନେନ, କିଛି ନେନ ବୋଲିକିରି, ତାମାନେ ବୋଲେ ପହଲା ହାତ ମାନଙ୍କୁ ସାନିଟାଇଜ୍ ନାଇଁ କଲେ ଖାନା କେମିତି ଖାଇବି? ମାନେ ଆମେ ମାନେ ଯେନ୍ଟା ବି ଏମାନଙ୍କର ଅସୁବିଧା ଅଛେ ଆମେ ନାଇଁ କରିପାରିଲେ ବିଭିନ୍ନ ସ୍ୱେଚ୍ଛାସେବୀ ସଂଗଠନ ମାନେ ବରଗଡ଼ ତାର ମାନେ ବହୁତଟେ ତାର ମାନେ ଚାଲିଛେ। ଇ ଜିନିଷଟା ଏମାନେ ତାର ମାନେ କେହି ନାଇଁ ଜାଣିପାରବା। ଏଇଟା ଫାର୍ଷ୍ଟ ଟାଇମ୍ ଆମର ସାଙ୍ଗ ଗୋଟେ ତାର ମାନେ ଇନକେ ତାର ମାନେ ଦୌଡ଼ି ଆସୁଥିଲା ବେଲେ ସେ ତାର ମାନେ ଯେତେବେଳେ କହିଛେ ମାନେ ତାଙ୍କର ନେଇ ପହଞ୍ଚାବାର ତ ବ୍ୟବସ୍ଥା କରମୁ, ତାର ସାଙ୍ଗେ ସାଙ୍ଗେ ଏମାନଙ୍କର ଯେନ୍ଟା ବି ତାର ମାନେ ପ୍ରୋବ୍ଲେମ୍ ଅଛେ ଆମେ ଯେତିକି ବି ପାରମୁ ଫୁଲଫିଲ୍ କରବାର ଚେଷ୍ଟା କରମୁ। ଏସା ହେ ବାବୁଜୀ, ହମ ଲୋକ ତ ଚଟାଇ ବଟାଇ ଝାଡ଼ୁ ଆଳୁ କା କାମ କରତେ ଥେ, ଓ 22 ତାରିଖ କୋ ଗାଡ଼ିଆ ରାତ ହଉଛି କି ହମ ଲୋକ ଘରକୁ ଜାନେ ୱାଲେ ଥେ, ମଗର ହମ ଲୋକ ପଢ଼େ ଲିଖେ ଆଦମି ନେ, ଅଙ୍ଗୁଠେ ଛାଲେ ଆଦମି ହେ ଔର ଜାନେ ୱାଲେ ଥେ, ମଗର ଏସା ଟାଇମ୍ ପର ଆଗେ କି ଗାଡ଼ି ରାତ ଦିଆ ହଉଛୁ କି ହମ ଲୋକ ଇହାଁ ଫସ ଚୁକେ ହେଁ। ହମାରି କୋଇ ମଜଦୁରୀ ନାଇଁ ହେ, ନା କୋଇ କୋ ହମାରା କୋଇ ଚିହ୍ନ ହେ, ନା କୋଇ ପହଚାନ ହେ, ହମ ଲୋକ ଧନ୍ଧା ଗିର ୱାଲେ ଆଦମି ହେ। ଅଗର ଧନ୍ଧା କରନେ ଯା ରହେଗେ ତୋ ପୁଲିସ ଲୋକ ହମକୁ ଠହରନେ ନେ ଦେ ରହେ, ଧନ୍ଧା ନାଇଁ କରନେ ଦେ ରହେ, ତ ଇସକେ ୱଜେ ସେ ହମ ଲୋକ ଥୋଡ଼ା ମଜବୁର ହେଁ। 15 କିଲୋ ଆଟା ଏକ ଦିନ ମେ ଆତା ହେ ତ ଉସମେ ପୁରା ନାଇଁ ବୈଠତା ବାବୁଜୀ, ଏକ ଦିନ ମେ 15 କିଲୋ ରାସନ ମେ 60 ଆଦମି କା ପରିବାର ଦୁ ଦୁ ଟାଇମ୍ କା ଏସା ହମ ଚଲା ସକତେ ହେଁ। ଆବ ଏସେ ହି ହେ, ତ ଇସି ୱଜେ ସେ ବାବୁଜୀ ନିବେଦନ ହେ କି ଏହି ହେ, ଥୋଡ଼ା ହମାରି ମଜବୁରିଆ ହେଲ୍ପ କରିଏ ସାର୍, ଔର ଏସା ହେ କି ହମ ଅପନା ଦେଶ ଥୋଡ଼ା ଜାନେ ୱାଲେ ଥେ, ମଗର ଏସା ହେ କି ହମକୁ ଥୋଡ଼ା ଘର ତକ ହମକୁ ଭେଜନା ଚାହତେ ହେଁ, ହମକୁ କୋଇ ସୁରତ ସେ ହମକୁ ଘରକୁ ଭେଜ ଦିଜିଏ, ହମ ଏହି ନିବେଦନ ହେ ବାବୁଜୀ ଔର ଛୋଟେ ବଡ଼େ କି ଏହି ଭାଇ ଧନ୍ୟବାଦ। ଔର କ୍ୟା କହେ ବାବୁ, ଏ ମଜବୁରିଆ ନା ନା ନିର୍ମେ କେ ପଇସେ ହେ, ନା ତେଲ କେ ପଇସେ ହେ, ନା ସାବୁନ କେ ପଇସେ ହେ, ଏହି ଦିକ୍କତ ହେ। ଔର ଆଟା ଚାବଲ ତ ଦେ ଯାତେ ହେ ବାବୁଜୀ, ତ ଉସି ମେ ନା ବିସ୍କୁଟ କେ ପଇସେ, ଛୋଟେ ଛୋଟେ ବାଲ ବଚ୍ଚେ ବହୁତ ଦିକ୍କତେ ହୋ ରହେ, ବସ୍ ଏହି ମଜବୁରିଆ ହେ ସାର୍, ଯୋ କୁଛ ମଜବୁରିଆ ଆପକେ ସାମନେ ବତଲା ସକତେ ଇସସେ ବଡ଼ା କୁଛ ବାବୁଜୀ। ଆପକା ପରିଚୟ ସାର୍? ଯେ ହମ ୟୁପି କେ ରହନେ ୱାଲେ ହେ ସାର୍, ହମାରା ନାମ ରାଜୁ ମହାମତ ହେ ସାର୍, ଜିଲ୍ଲା ବାରବାଙ୍କି ଘର ସିଦ୍ଧୌର ଥାନା ସନ୍ଦ୍ରା ଡାକଖାନା ସିଦ୍ଧୌର तहसील हैदरगढ़ रहने वाले थे साहब। हम लोग यहाँ धंधा पानी करने वाले थे, बाल बच्चे की तरफ से झाड़ू वाड़ू चटाई वटाई बिनने वाले हैं। अब इधर आके हम लोग सर फंस गए हैं, गाड़ी का ट्रेन बंद हो चुका है, इसी के लिए फंस गए हैं। छोटे छोटे बाल लचक करके हम धूप खाले में पड़े रहते हैं। अब बच्चे लोग रोते हैं, चाव आके पैसे नहीं हैं, दब हमको सुबह चाय दो बिस्कुट दो तो कहाँ पाते हैं, उनको मार के सुला देते हैं। जो बाबू लोग खाना पीना देते हैं उन्हीं से बच्चों का थोड़ा बहुत हम लोग गुजारा करते हैं, नहीं तो आराम से बैठे रहते अपने घर में साहेब। अब बताओ साहेब, यहाँ 15 किलो आटा चाव 15 किलो आटा आता है, 2-3 किलो आलू आता है, किलो 2 किलो प्याज आता है, किलो तेल आता है, ना कपड़े का ना पैसे, ना साबुन सिंपल का पैसे, ना कोई काम धंधा हमको करने देता। मजदूरी करने भी जाते तो मना करते कि आप बहरी हो, तुमको मजदूरी नहीं करने देंगे। तो बताओ, इतना 60 आदमी का परिवार है,
15 किलो आटा में कैसे में गुजारिश करेगा। एक दिन में सिर्फ एक दिन की 15 किलो आटा आता है सर, एक दिन का 15 किलो आटा। यहाँ पर जो अपना ये सरपंच जो है तो उनसे थोड़ा बात बात कर करके तो सरकार की तरफ से आता है, गवर्नमेंट की तरफ से आता है, उनकी तरफ से कोई देते नहीं, वो तो सरकारी की तरफ से आता है। तो सरकार की तरफ तो ये सोचना होना है कि ऐसा है कि 15 किलो आटा और 60 आदमी का परिवार कैसा दो टाइम का खिलाएंगे। ये लोग सुबह दे जाते हैं तो कुछ सुबह बना लेते हैं और कुछ दोपहर को बना लेते, शाम को कैसा करेंगे साहब? अब ये बताइए आप तो पढ़े लिखे आदमी हैं, छोटे छोटे बच्चे, इनके बाल बताओ ना, शैंपू लेना, कपड़ा है पहनने के लिए। अब ये कोरोना भी बीमारी चली है, जब शैंपू साबुन नहीं रहेगा तो बच्चे ऐसे ही तो मर जाएंगे। दो दिन का तेल कैसा गुजारिश कर सकते हैं? अब ये बताइए, अब कुछ इतना इतना डाल करके उसी में थोड़ा कहीं चोखा बना लेते, रोटी खा लेते, कहीं नमक डाल करके, कहीं मिर्ची, हरी मिर्ची, इतनी दो दो तीन तीन हरी मिर्ची आती है, 100-150 ग्राम मिर्ची आती है ना, नमक आता है 1 किलो नमक आता है, इतना इतना नमक आ जाता है। अब क्या करें बाबूजी, ये मजबूरी बता रहे हैं साहब, अब जो कुछ सहारा करिए सर, और क्या बताएं अब? तो आपण माने सब सुनले जे उत्तर प्रदेश रो बाराबंकी जिला रो किछि अछन, प्राय छोट छुआ महिला आ बड़ लोक मिसिकरि 60 जन अछन, आ से माने ए जगह रे एटा खुला पडिया रे एटा एक्चुअली बरगढ़ रेलवे स्टेशन पड़िया कह जाएसी, आईटा सहर में नहीं आसवर मानने म्यूनिसिपैलिटी एरिया नहीं आसवर, यहाँ गोटे पंचायत रे आसुचे, बोधे तोरा पंचायत एरिया रे एटा अच्छे। आउ ये जगार आप देखुन एप्रिल मास रे भी एते खुला पड़िया रे से माने केन प्रकार अवस्था रे रहुचन, के जने बोधे आणिकर एटा किछि देइछन, किछि माने ए किछि आणिकर देइछन माने आलू दो दिन से चलाएगा बाबू, दो दिन का राशन है 60 आदमी का, एटा एटा दो दिन, एटा एटा आज ही देइछन, आज ही दिया, दो दिन का राशन दे जन कर ये लगे देइछन। आउ ए जगह रे से तांकर देखुन छोट छोट छुआ माने पूरा सुइजन, हां मास्क नै किछि नै, ये बच्चा सो ए जे छोट छुआ रो तके माने तर गुरस नै रो असुविधा माने माने खीर भी नै न तर पखे, एटा देखु जन चावल बिन के खाते मिट्टी वाला चावल, एटा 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 जन पथरी है, एटा हमर जन रेलवे स्टेशन रेलवे रो जन वागन माने ऐसी से चावल से नो जन पड़ी थी से चावल के माने से माने बेटी करी ए सब करु जन। आओ देखो साहब क्या बताऊं, बड़ा मजबूरी हो रही है साहब, पैसे भी नहीं, रुपए नहीं, मेरे पास सोने का पैसे तो बाबूजी जो आटा दे गए थे वही रोटी बना रहे थे। ये 4-10 दिन का करेला सूख गया, वो बनेगा बताओ, आलू आलू खाते खाते हम परेशान हो गए। करला किसी थिला सेटा 4 दिन हो गेला ने सुखी जे सेटा के ये करूजन करला भजा, आ जन अटा किसी मिली छे 15 केजी अटा मिलसी पंचायत तरफ बोली कहूजन से माने, आ प्राय 60 लोक अच्छा 60 लोक 60 जन परिवार सेटा भी तंकर लागि बहुत कम है। पैसा बिना मरते है मालिक साहब, ये बुढ़ी के 5 दिन से बुखार आता है, पैसा नहीं तो क्या दवा करे मालिक, सरकारी हॉस्पिटल में ले, हाँ हॉस्पिटल में सरकारी से हॉस्पिटल में कहीं नहीं नहीं पैसे होता तो प्राइवेट डॉक्टर के पास लेके, हाँ मालिक बुखार 5 दिन से आता है, अब बिना पैसा के नहीं मरते हैं मालिक, बुढ़ा भी मर गया, अब बुढ़े 10 दिन हो गया बुढ़ा मरे से। आओ से माने कहूँ जे ओडिशा रे बहुत हमको सहयोग मिलूचे, बहुत भल लोकंकर किछि सहायता मिलूचे, तारपर से मानको जिबार के से माने चाहूजन निजर जगह के, किंतु एबे जेतु जिबार आसबार बंद होई जे ट्रेन रो सुविधा नै न सब बंद होचे, से समय रे से माने केन असुविधा रे अछन आपण माने देखुजन, पैसे नहीं कुछ नहीं, वो सौर को मसाला भी खाने के नहीं पाती है, क्या करे भूखन प्यासन मरती, उनको पास कुछ नहीं, सौर है 3-5-6-10 दिन हुआ बच्ची होने को, छोट छोट छुआ माने अछन एबे गुटे माने एकदम छोट छुआ अछे, बहुत छुआ मान के माने से छुआ छुआ मान को गुरस रो असुविधा अछे, खीर रो असुविधा होजे, गुटे आडे माने हमर
ଆମର ଅଞ୍ଚଳରେ ଚାଷୀମାନେ ଗୁରସ୍ ବିକି ନାଇଁ ପାର୍ବାର୍, ଗୁରସ୍ ମାନେ ସେମାନେ ସୋସାଇଟିରେ ଗୁରସ୍ ବିକି ନାଇଁ ପାର୍ବାର୍, କିନ୍ତୁ ଏଇ ଜାଗାରେ ଛୋଟ ଛୋଟ ଛୁଆମାନଙ୍କୁ ସେମାନଙ୍କୁ କ୍ଷୀର ଦେବାକେ ବି ନାଇଁ ପାର୍ବାର୍। ତାଙ୍କର ମାଆ ମାନେ ନବଜାତ ଶିଶୁମାନେ ଅଛନ୍, ଆଉ କେନ୍ ପ୍ରକାର ଅସୁବିଧାରେ ଅଛନ୍ ଆପଣମାନେ ସବୁ ଦେଖୁଛନ୍। ତ ଏଇଟା ହେଉଛେ ଆମର ଲକଡାଉନ ସମୟର ଚିତ୍ର, ଆଉ ବହୁତ ମାନେ ଦୟନୀୟ ଚିତ୍ର। ଆରାମ ନାଇଁ ହେଉଥା, ଦୋ ନାଇଁ ହମନି ସ୍ନାନ ବି କିଆ, ଯହାଁ ଦରଦ ହେଉଥା ଯହାଁ ଦରଦ, କ୍ୟା କରେ ପଇସେ ନାଇଁ ସାହେବ, ତୋ କ୍ୟା କରେ ଓ ମିଟି ଲାତେ ସାହେବ ଚିକନି ଵାଲି ଓ ଐସା ଐସା ଘିସ ଲେତେ ସାହେବ। ୟେ କା ଘେପା ଥା, ଇସମେ ଘେପା ଥା, ବଚ୍ଚେ ଲୋକ କୋ ନହିଁ ଲା ଦିଆ, ବଚ୍ଚେ କୋ ନହିଁ ଲାୟା ଥା, କ୍ୟା କରେ ବିନେ। ହାଁ ସାହେବ, ଇଲୋ କ୍ୟା କରେ, ସାବୁନ ନହିଁ ହେ, ସାବୁନ କହା ସାହେବ, ସାବୁନ ନ ସୋଦା ହମାରି। ଏସବୁ ହେଉଛନ୍ ଆମର ଉତ୍ତରପ୍ରଦେଶ ଯେନ ମୁଖ୍ୟମନ୍ତ୍ରୀ ଅଛନ୍ ଯୋଗୀ ଆଦିତ୍ୟନାଥ। ଯୋଗୀ ଆଦିତ୍ୟନାଥ ମୁଖ୍ୟମନ୍ତ୍ରୀ ସେ କହୁଛନ୍ ଯେ ଯେ ବି ଯେନ୍ ରାଜ୍ୟରେ ଆମର ଶ୍ରମିକମାନେ ଅଛନ୍, ଆମର ଦେଶର ଆମର ରାଜ୍ୟର ଲୋକ ଅଛନ୍, ସେମାନଙ୍କୁ ସବୁ ପ୍ରକାର ସହାୟତା ପହଞ୍ଚାଯିବା, ସେ ରାଜ୍ୟ ସରକାରଙ୍କ ସାଙ୍ଗେ ସମ୍ପର୍କ କରିକିରି। କିନ୍ତୁ ଏଇ ଜାଗାରେ ବରଗଡ଼ରେ, ବରଗଡ଼ ରେଲୱେ ଷ୍ଟେସନ୍ ପଡ଼ିଆରେ ଉତ୍ତରପ୍ରଦେଶର ବାରବାଙ୍କୀ ଜିଲ୍ଲାର କିଛି ଯେନ୍ ଅଛନ୍ ଲୋକମାନେ, ତାଙ୍କର ପିଲା ଛୁଆ ଧରିକିରି ଖୁଲା ଆକାଶରେ ଏପ୍ରିଲ ମାସରେ କେନ୍ ପ୍ରକାର ଅବସ୍ଥାରେ ରହୁଛନ୍ ଆପଣମାନେ ସବୁ ଦେଖୁଛନ୍। ସାହେବ ଅଭି ତମେ ହମାରା ଓହାଁ ତକ କୋଈ ଖବର ତ ନହିଁ ପହଞ୍ଚା ହୁଆ ହେ, ନିବେଦନ ଏହି ହେ, ହମ ବି ଏ ସୋଚତେ ହେ କି ଏସା କି ଯୋ ହମାରେ ଓହାଁ ପର ହେ ଔର ସୋଚନା ହମାରା ଓହାଁ ହୋ ଜାତା ତ ହମକୁ ଖୁଦ ହି ହମସେ ୟହାଁ ୟହାଁ ବୁଲା ସକତେ ହେ କି ହମାରେ ଆଦମୀ କହାଁ କି କହାଁ ନହିଁ ପଡ଼େ ହୁଏ ହେ। ଅବ ଯହାଁ ଓ ଯହାଁ ତକ ହମାରି ପହଞ୍ଚେ ଓହାଁ ପହଞ୍ଚା ରେ ସାହେବ, ଅବ ନହିଁ ହୋଗା ତ କୋଈ ମଦଦ କରନେ ୱାଲା ତ ହେଇ ହମାରେ ଲିଏ। ତ ଆମେ ସରକାରଙ୍କୁ ଅନୁରୋଧ କରିବାକୁ ଚାହୁଁଛୁ, ଯେନ୍ମାନେ ଯେନ୍ ଛୋଟ ଛୋଟ ଅସହାୟ ଅବସ୍ଥାରେ ଅଛନ୍, ସେମାନଙ୍କୁ କମ୍ସେ କମ୍ ଗୁରସ୍ କେନ୍ତିକିରି ତାଙ୍କର ବ୍ୟବସ୍ଥା କରାଯାଇପାର୍ବା, ସେମାନଙ୍କର ଅତି ଅସୁବିଧାରେ ଅଛନ୍, ସାନିଟେସନ୍ର ବି ସେମାନଙ୍କୁ ନାଇଁନ, ସେ ସମୟରେ ବି ସଚେତନ କରବାର ଅଛେ, ଆଉ ସେମାନଙ୍କୁ ଯେନ୍ ପ୍ରକାର ସହାୟତା ଦରକାର ସେ ସହାୟତା ଜିଲ୍ଲା ପ୍ରଶାସନ ଆଉ ରାଜ୍ୟ ସରକାର ତୁରନ୍ତ ପହଞ୍ଚାଇବାର ଆବଶ୍ୟକତା ରହିଛେ। ବରଗଡ଼ ରେଲୱେ ଷ୍ଟେସନ୍ ପଡ଼ିଆରୁ ଗଣଦୃଷ୍ଟି ଲାଗି ପ୍ରଦୀପ ପାଢ଼ୀଙ୍କର ସାଙ୍ଗେ ଉମେଶ ଚନ୍ଦ୍ର ବିଶ୍ୱାଳ।